लद्दाख बुद्धिस्ट एसोसिएशन ने शादी ब्याह, मौत और शोक के हवाले से मौजूदा कस्टम्स में कुछ तब्दीली लाने का फैसला किया है। किसी की मौत के बाद ताजियत के लिए पहुंचने वाले लोग अपने साथ बिस्किट या जूस वगैरह लाते थे। एलबीए ने अब इसमें तब्दीली करने में मरने वालों के खानदान को बिस्किट और जूस के बदले 50 रुपए नकद या ज्यादा से ज्यादा 100 रुपया देने को कहा है। लोगों ने इस फैसले का खैर मकदम किया। उनका कहना है कि किसी की मौत के बाद ताजियत के लिए जाते वक्त बिस्किट और जूस ले जाने सबके लिए तकलीफदेह रहता है। एलबीए ने शादी की तकरीब के अवसर पर बहुत ज्यादा कीमती गिफ्ट न देने को कहा है। इस सिलसिले में एलबीए के वाइस प्रेसिडेंट सिरिंग डोरजे ने न्यूज़ 18 लद्दाख के साथ बातचीत की। ནིའུ་ཛི་18 ཇམ་མུ་ཀ་ཤམིར་ལ་དྭགས་ཧི་མ་ཅལ་གཟིགས་མོ་པ་ལྷན་རྒྱས་ལ་ཇུ་ལེ། ཏེ་ནེ་དག་ས་ང་ནང་མཉམ་པོ་LBA ཝའིས་པྲེ་སི་ཌེན་ཀ་ཚེ་རིང་རྡོ་རྗེ་ལགས་རུག་བཞུགས་སོ། ཏེ་ནེ་ག་ལེ་ངེ་ཏུབ་རང་ཏེ་ནེ་ང་ཏང་ཚོར་ཅེས་ལ་ཏེ་ནེ་ང་ཏང་ཁ་སྐར་ང་ཏང་སྡུག་གུན་ནི་ན་ཏེ་ནེ་བིས་ཀིཊ་མ་སལ་བ་ཏེ་ནེ་ང་ཏང་ཇུས་ནང་བིས་ཀིཊ་མ་མང་པོ་ཁུར་རེ་སྐྱོད་དགོས་སོད་པིན། ད་ཏེ་ཇ་ཡི་ཀ་ང་ཏང་པེ་ནེ་ཏང་ཅེས་ཤིག་ཐག་ཆད་ཚོལ་མོ་རུག། ཏེ་ནེ་ག་ལེ་ནང་མཉམ་པོ་ང་ཏང་ཨི་ཊི་བ་ཅན་ག་ལེ་ང་ཞ་ན་ཊའིམ་སལ་ཅེས་ལ་མ་ཐུགས་རྗེ་ཆེ། ཀ་ས་ཇུ། ཏེ་ནེ་ངེ་ཏུབ་ཅིག་རང་ཏེ་ནེ་དང་པོ་ད་ང་ཞེ་ LBA CWC ནང་མི་ཊིང་སོང་ཡ་ལེ་ཨི་སྐོར་ལ། སྡུག་པོ་ཟ་ནེ་ཏེ་ནེ་ཇུས་ནང་བིས་ཀུཊ་ཏེ་ཟུག་མང་པོ་ཁུར་ཅེས་ང་ཏང་ཁྲིམས་ཤིག་སོང་སྟེ་ཡོད་པིན། ཏེ་བོ་མ་ནེ་ཁྲིག་མི་རུག་ཟེར་ཏེ་ཏེ་བོ་མན་པ་ཏེ་ནེ་འགོ་པ་གུན་ནང་ཡང་པོ་ང་ཞ་མ་རྒྱས་པ་མི་ཊིང་སོང་ལེ། ཨིན་ན་ངེ་སྐོར་རི་འགོ་པ་ཚང་མ་བཞུགས་སྟེ་ཡོད་པིན། ཏེ་བོ་མན་པ་ང་ཏང་ཝུ་མེན་ཨེ་ལ་ཡན་སི་སང་ཏེ་ནེ་ཐག་བཅད་སལ་ཁན་ཨིན་ཏིག་དུག་ལེ། ཏེ་ནེ་ཚང་མ་ལོག་སྟེ་ཏེ་ཐག་བཅད་སལ་ཅེས་པེ་ཀ་དག་ས་ང་ཏང་མ་ཐད་པེ་སྤེ་ར་ཏེ་བོ་དུག་ལེ། ཏེ་ནེ་སྡུག་པོ་ང་ཏང་ཇུས་ནང་བིས་ཀུཊ་མ་ཁུར་ར་ཏེ་ནེ་ཀིར་མོ་50་སལ་ཅེས་ཟེར་ཏེ་ལེ། ཏེ་ནེ་ཀིར་མོ་50་ཏེ་ནེ་ཏེ་སང་བརྒྱ་སང་ཐེབས་པ་སུ་ཡང་མི་སལ་ཅེས། མ་ཁག་ཅན་གུན་ལ་སུ་ཀ་ཏེ་100་སལ་ཨིན་སམ་ན་མ་ནེ་མང་ཆེ་ཨམ་བོ་ཏེ་ནེ་50་སལ་ཟེར་ཁན་བོ་ཨི་ཀ་ནེ་ཐག་བཅད་སལ་ཁན་བེ་ཀ་ཐད་པེ་སྤེ་ར་ཏེ་བོ་དུག་ལེ། ཨི་བ་མི་མང་སེ་མ་ཧྲན་ཏེ་དགའ་བསུ་ཅོས། ཡང་ཀ་ཚང་མ་ཨི་བེ་ཀ་ལག་ལེན་ཆ་རུག་ལེ། ལེ་ན་ཏ་མ་ལྡེ་མོ་ཅོས་ཏེ་ལག་ལེན་ཆ་རུག། ཏེ་ནེ་ཏེ་བོ་མན་པ་ང་ཚོར་ཅེས་ལ་ཏེ་ནེ་ང་ཞེ་ཤམ་ནང་ཀ་ཚང་མ་སྟོད་ཚང་མ་ལ་ང་ཞེ་འགོ་པ་ཚང་མ་ནང་པའི་ཚོགས་འདུ་སི་ཡི་གེ་བྲིས་པིན་ལེ། ཏེ་ནེ་ཏེ་བེ་བཞག་སྟེ་ཏེ་ནེ་དག་ས་སྒམ་གུན་ལའང་ཡི་ག་ལག་ལེན་ཅོ་རུག་ཟེར་ཏེ་ང་ཡ་ཚོར་ལེ། ཀ་ས། ད་སྐྱོད་པ་སང་ནང་ཀ་ས་ཀ་ཡུལ་ཞིག་ན་སྡུག་པོ་ཆ་ཏེ་ཀ་ང་ཏང་ལྟ་ཁན་ལ་ང་ཏང་འགོ་པ་ཇི་སི་མེམ་བར་ཞིག་སོང་འགོ་པའི་ཕྱོགས་ནེ་ད་ཀ་འུག་ཞིག་མོལ་ལེན་ཏེ་ནེ་ཀ་མི་གུན་ནི་ལག་ལེན་ཅོ་དོ་མི་ནུག་ས་ཅེས་ལ། ཏེ་བོ་སྟ་ལ་ང་ཏང་ལེ་ནང་ང་ཐོང་ཅེས་ལ་ལེ་ཏེ་ནེ་འགོ་པའང་གཟིགས་དུག་ལེ། ཉམ་པོ་མང་ཆེ་མོ་ལེ་མི་གུན་ཏེ་ཀ་བཞུགས་ཏེ་ཡོང་དུག། ང་ཇ་ག་ཁ་ཅིག་ག་ལེབ་ལེ། སྐྱོད་པ་ཡུལ་ཚང་མ་རང་རང་སོ་སོ་ལུགས་ཤིག་ཡོང་ཏིག་དུག། ཨིན་ནའང་མི་སྟ་ཁན་ཀ་ནེ་མེད་ཡོད་ཏིག་དུག་ལེ། ཀ་ས། ཀ་ལེ་ད་ང་ལ་ང་ཏང་མི་ཁག་ཅན་ཅིག་ཅེ་ཡ་ནང་ཚང་སེ་ན་ཇུས་ཅིག་ཅིག་ཕབ་ཏེ་ནེ་བ་ཀི་ང་ཏང་བིས་ཀིཊ་སལ་ལེ་ཏེ་ན་ལ། ཀ་ས། དག་ས་ཏེ་ནེ་ཇ་ཡ་ཀ་ཀ་ལེ་མོལ་ཀི་མོ་100་ང་ཏང་ཁ་སི་ནང་ན་ཀི་མོ་100་ཕབ་ན་བ་ཀི་ངུ་ལ་50། ད་ཏེ་ཡང་སྟིང་ནེ་སྟིང་ནེ་ང་ཏང་100་ཟིན་སོང་ཚེ་ཏེ་ནེ་50་ཡང་100་གྱུར་ཅེ་100་200་གྱུར་ཅེ་ཟུག་ཚིར་ཁ་ཞིག་ཡོང་ཚེ་ཧྲི་ཅེས་མ་ནོག་ལེ། ཨིན་ན་ཟུག་ག་ང་ཞེ་ཅང་ནང་ང་100་མེད་ཁ་མེད་ཕོབ་ཟེར་ཏེ་མེད་ཡ་ལེ། ཀ་ས། ད་མ་ནེ་ཁག་ཅན་ཅིག་གོ་ན་སུ་ཀ་ཏེ་རྒྱས་པ་ཅོས་ཏེ་ཏང་ཟེར་ན་100་སང་མང་ང་མ་ཏང་ཞུས་ཏེ་ནོག་ཡ་ལེ། ཨམ་བོ་ང་ཏང་ཐོང་ཅེས་ལ་ལེ་50་མ་ནེ་ས་ལ་མི་རུག་ཡ་ལེ། ཇ་ག་ཅིག་ཉིས་ཤིག་ང་སྡུག་པོ་ཡོད་ས་ཏེ་བང་ཐོང་ལེ་ཨ་ཀ་གོས་ཀ་མི་བཞུགས་ཏེ་ཡོང་དུག། ཀིར་མོ་50་མ་ནེ་མ་སལ་ཟེར་ཏེ་ལེ། ཏེ་བོ་མ་རྒྱལ་ལ་དུག་ལེ། ཀིར་མོ་50་མ་ནེ་མ་སལ་ན་ཏེ་བང་ཚང་མའི་སང་ལྡེ་མོ་དུག་ས་མ་རག་ལེ། ཀ་ས། ཀ་ས། ཏེ་ནེ་ཀ་ལེ་དང་དེ་རིང་ང་ཏང་བག་སྟོན་ཡང་སི་ཛན་ནེ་ནོག་ཧ་ལ་ལེ། ད་སྐྱོད་པ་སང་ན་ཏེ་ནེ་ཡང་ང་ཏང་ལོབ་ཅིག་ཅིག་ང་ཏང་ཏེ་ནེ་དང་དེ་རིང་ང་ཏང་ཡང་མང་པོ་མ་ན་མི་མང་པོ་རག་ཏག་ཚུར་ལ་པེ་ནེ་ནང་མི་འདྲ་མི་འདྲ་ཀ་ལེ་ཏང་ཅེས་ཤིག་ང་ཏང་ལོབ་ཤིག་ཡང་ལོབ་སེ་དུག། ད་སྟིང་ཞིན་ཡང་ཨི་ཚང་མའི་ཀ་ཊའིམ་ཅིག་ག་དགག་བྱ་མ་སལ་ན་ཏེ་ནེ་ང་ཏང་ལགས་པ་མི་མང་ཚང་མ་ཡང་དཀའ་ལས་ཤིག་སྐྱོད་ཅེས་མ་ནོག་མ་ཁྱུད་ཁན་གུན་ལ་ཁ་སྐར། ཨིན་ནོག་ལེ། ཨི་ཁྲིམས་ཤིག་སོ་མ་ཞིག་ང་ཏང་གྱུར་ཏེ་དུག་ལེ་ཨི་རུ། ཏེ་ནེ་ང་ཏང་སུའི་བག་སྟོན་ཡོད་ན་ཏེ་ནེ་བུ་མོ་ནང་རགས་ཏེ་མ་ནེ་ཅ་ལག་མང་པོ་ཏང་ཅེས་ལེ། སུ་ཀ་ཏེ་ཀར་ཏང་དུག་ཟེར་ཁན་ནང་ཚོར་ང་ཏང་ལེ། ཏེ་ནེ་ཕྲིཇ་ནང་ཏེ་ནེ་ཝ་ཤིང་མི་ཤིན་ནང་མི་འདྲ་མི་འདྲ་ད་ཕར་ནི་ཅར་ནང་ཏེ་ཟུག་ཏང་དུག་ཟེར་ཏེ་ཏེ་ཁྲིམས་པོ་ཅང་ལྡེ་མོ་ཞིག་མ་ནོག་ས་མ་རག་ལེ། ཅི་ཟེར་ན་ཨི་ཌོ་རི་ཟེར་ཁན་བོ་རྒྱ་གར་ན་མ་ཁྲིམས་ངན་པ་ཞིག་ནོག། ཏེ་ནེ་ཏེ་བེ་ཀ་ཀ་ནུན་ནི་ཕྱོགས་ན་ངེ་ཐུགས་རྒྱུས་ནོག་དགག་བྱ་ཡོད་དེ་ནོག་རྒྱ་གར་གང་པེ་ན། ཨི་བོ་ང་ཏང་ཁྲིམས་ནང་ང་ཏང་ཡུལ་ལི་ཁྲིམས་ནང་ཡ་གཞུང་གི་ཁྲིམས་སི་ནང་ན་ང་ཏང་འགལ་ཏེ་ནོག་བསམ་རག་འགྲོ་རིས་སུ་ཁ་ཏེ་བཏང་ན་ལེ། ཡང་ང་ཏང་རག་རྟགས་ཟེར་འདུག་ལེ། ཏེ་བོ་མ་འགྲིག་ག་ཡིན་ནོག། ཏེ་ནེ་ཏེ་ཐོག་ཨང་ད་ང་ཞའི་བསམ་པ་ཡིན་ལེ། ཏེ་ནེ་འགོ་པ་ཚང་མ་ཏེ་ནེ་ཡང་ཡུལ་ལི་ང་ཏང་ཆེ་ཆུང་ཚང་མ་ནེ་པོ་གྲབས་ཅོས་ཏེ་ཏེ་བོ་གང་དགག་བྱ་བཏང་ཅེས་སི་ང་ཞའི་བསམ་པ་ཞིག་ཡིན་ལེ། ཏེ་བོ་ཀ་ད་རུང་དག་ས་ཚུགས་པ་ང་ཞ་ཐག་ཆད་ཅིག་མ་ཆ་ཡོད་ཀ་ཟེར། ཡང་ཏེ་ནེ་ན་ཡང་པོ་ཀ་ལེ་ང་ཏང་ད་ཡ་ཏོ་མཛའ་མོ་ཡ་མག་པ་ཁེ་ན་ང་ཏང་མཛའ་བོ་ཟེར་ཏེ་མ་མིན་འདྲ་ཡང་ཁོང་ཏེ་ནེ་ཡང་པེ་ནེ་ང་ཏང་ཁྱེར་ཅེས་སི་ཚེར་ཀ་ཡ་ཏོ་མཛའ་མོའི་པེ་ནེ་ཟེར་ཏེ་ཡང་མ་ལ་སུ་སི་ན་མ་མང་པོ་ཁྱེར་ཁན་ཡང་ཧྲུག་ཤི་ཅོ། ཡིན་ནོག། ང་ཏང་ཡ་ཏོ་མཛའ་མོ་ཟེར་ཁན་ཅིག་ང་ཏང་མ་ནེ་ང་ལ་ཁྲིམས་ཤིག་ཡོད་ཀྱག་ག་ལེ། ཏེ་ཟ་ནེ་བདེན་པ་ཏེ་ནེ་ཁོ་རང་བདེན་པའི་ཡ་ཏོ་མཛའ་མོ་རིག་ཡ་མང་ཆེ་ཏེ་ན་མོ་ལེ་མི་ཡོང་ནོག་ག་ལེ། མོ་ལེ་བུ་མོ་གུན་ཡོང་ནོག་ལེ། ད་དག་ས་མ་ནེ་ཀ་ཚང་མ་ནེ་ཡོངས་ཏེ་20 30 40 མཛའ་མོ་ཡིན་ཟེར་ནེ་ཡོངས་ཏེ་ཏེ་ནེ་པེ་ནེ་མང་པོ་ཤུགས་ཆེ་སེ་ཁྲིམས་ཤིག་སོང་སྟེ་འདུག། ཏེ་བོ་བདེན་པ་མ་ནེ་མི་འོས་པ་འདུག་ལེ། ཏེ་གུན་ནི་ཐོག་ཨང་ཏེ་ནེ་ང་ཞ་ཡི་རག་རྟགས་ན་ཡང་པོ་ང་ཞ་ཏེ་དགག་བྱ་བཏང་ཅེས་ཆ་ན་ཏེ་ཚང་མའི་ཀ་ང་ཞའི་བསམ་པ་ཡིན་ལེ། ཏེ་ནེ་ང་ཏང་དགག་བྱ་ཞིག་བཏང་དགོས་མང་སྟེ་ཡང་མང་པོ་ཏེ་པེ་ནེ་ཁྱེར་ཅེས་པོའང་མ་ནེ་ཁྲིག་ཅིག་མི་རུག་བསམ་རག་ཅུ་ཀ་ས། ཏེ་ནེ་ཡང་དྲི་བ་ཅིག་ཀ་ལེ་ང་ཏང་མདང་ང་ཏང་གནས་ཚུལ་རེ་ན་ང་ཏང་ཉན་ཅེས་ཐོབ་རག་གི་ཡུལ་རེ་ན་ང་ཏང་རང་རང་རང་ལེ་བ་ལི་ཀ་ཐག་བཅད་ཅོས་སེ་ཏེ་ནེ་སྐྱེམས་མི་བཀོལ་ཅེས་ཡ་ཏེ་ཟུག་ཏུ་ང་ཏང་ཐག་བཅད་འགྲིག་ས་ལ་ཧ་ལ་ཁོང་རང་ཡུལ་པའི་ལེ་བ་ལི་ཀ་ཏེ་ཀ་ས་ཀ་ལེ་ཀ་ཤི་མ་ལེ་ཡིན་གི། ཏེ་བང་ད་ཡུལ་མང་པོའི་རང་རང་ཨ་ཟ་རིག་སོ་སོ་རིག་ཟ་ཏེ་ཡོད་ཏིག་འདུག་ལེ། ཡིན་ནའང་ལེ་ན་ང་ཏེ་བོ་ན་ཅིག་ཨིན་ཞིག་རྒྱ་ལ་ཏེ་བོ་སོང་ལེ། ཏེ་ནེ་བི་ཡར་མང་པོ་བཀོལ་ཅེས་སི་ང་ཏང་ཨི་རུ་ཁྲིམས་ཤིག་འདུག་པིན་ལེ་པག་སྟོན་ལ་ལེ། ཏེ་ནེ་བི་ཡར་བོ་ང་ཞ་ཚོར་ཅེས་ལ་ལེ་མ་ནེ་པག་སྟོན་ཟ་ནེ་མི་མ་ནེ་མང་པོ་ཡོང་ནོག། ང་ཏང་ཤེས་སམ་ནོག་ཀ་བོ་མགྲོན་པོ་ཨིན་ཀ་བོ་མན་ལེ། དོན་དག་མེད་ཁན་ནི་མི་རིགས་ཕྲུ་གུ་རིགས་ཡོངས་ཏེའང་བི་ཡར་མང་པོ་འཐུངས་ཏེ་ཁུར་ཏེ་ཆ་རུག་ཟེར་ཁན་ང་ཏང་ཚོར་ལེ། ཏེ་བོ་ཨིན་པ་སང་ན་ང་ཏང་བི་ཡར་བཏང་ཅེས་མ་ནེ་ལེ་ན་བན་ཅོས་ཏེ་དེ་ལེ། ཏེ་བོའི་ཀ་ཚང་མས་ལག་ལེན་མཛད་འདུག། དག་ས་པག་སྟོན་སུའི་མཛད་ཅོ་ཁན་ཚང་མས་མ་ནེ་བི་ཡར་བཏང་ལ་མ་ནེ་མ་ཐོང་། ཏེ་བང་མ་ང་ཏང་ཐག་བཅད་རྒྱ་ལ་ཞིག་སོང་མི་གུན་ནེ་ཏེ་ཀ་ལག་ལེན་ནང་ཅོ་རུག། ཏེ་ནེ་ང་ཐོང་ཅེས་ལ་ཏེ་ནེ་སྐྱེམས་པོ་ཀ་ཏོ་ཟ་ཞིག་ཞིམ་པོ་ཡོད་ན། ཏེ་ནེ་མི་སུ་ཀ་ཏེ་བི་ཡར་འཐུང་བསམ་ཁན་གུན་ནེ་སྐྱེམས་མང་དོན་ཏེ་ཨིན་ཏིག་འདུག་ག་ལེ། ཏེ་བོ་ང་ཏང་སྐྱེམས་གུན་ཟ་རིག་གེ་མོ་རིག་ཕུལ་ན་ཏེ་ནེ་ཏེ་བོ་ང་ཏང་རང་འགྲོ་སོང་མང་པོ་ཆ་ཅེས་མ་ནོག། ང་ཏང་ལག་སྟོན་ནེ་བིང་ཏེ་ནོག་ལེ། ཏེ་མང་བདེ་མོ་ཆགས་ལེ། ཏེ་ཙོགས་གུན་ནེ་ཀ་ལག་ལེན་ཅོ་རུག། ཏེ་བོ་མ་ནང་པའི་ཚོགས་འདུ་སེ་ཏེ་གུན་ནེ་ཀ་ང་ཞེ་མ་ནེ་དགའ་བསུ་ཞུ་ལེ། ཏེ་ནེ་ཡང་ཀ་ལེ་རང་ཕྱོགས་ན་ཏེ་ན་ང་ཏང་སྡུག་པའི་ཀ་ཁ་སྐར་ང་ཏང་བིས་ཀུད་མི་ཁུར་ཅེས་ན་ཏེ་ནེ་ང་ཏང་པེ་ནེ་ཁ་ཆེ་ཡང་ཀ་ལེ་ཕྱོགས་ན་མི་མང་ལ་ཅི་ཏོང་ཞུ་བ་ཡོད་དང་། ད་ཨི་ང་ཏང་པག་སྟོན་ཟ་ནེ་ཤ་བཏང་ཅེས་མི་བཏང་ཅེས་པའི་ཀ་ང་ཏང་སྤེ་ར་མང་པོ་ཞིག་འདུག་ཡ་ལེ། སྔན་མ་ང་ཏང་ནང་པའི་ཚོགས་འདུ་སེ་ཐག་བཅད་ཨིན་ན་ཡ་སུའི་ཨིན་ད་ང་ཏང་ཏེ་ཟུག་ཞིག་ཞུ་རུག་ལེ། སུའི་ད་མན་མ་བཏང་ན་ཤ་བཏང་ནང་འགྲིག། ཏེ་ནེ་ད་མན་བཏང་ན་ཤ་བཏང་མི་ཆོག་ཟེར་ཁན་ཅིག་ཀ་ལག་ལེན་ཅོ་རུག་པིན་ཡ་ལེ། ཏེ་བང་མ་ནེ་མི་འདྲ་ཞིག་འདུག། ཅི་ཞུ་ན་ད་མན་མ་བཏང་ན་ཤ་བཏང་སྟེ། ཏེ་ནེ་ད་མན་བཏང་ན་ཟེར་ན་ད་མན་བཏང་ཅེས་པོ་ང་ཏང་ཡུལ་ལི་ཁྲིམས་ཤིག་ནོག་པ་ལེ། ཏེ་ནེ་ཏེ་བོ་མ་ནེ་ཞིག་སྟེ་ཆ་མ་འོས། ང་ཏང་ད་མན་བཏང་སྟེ་རྩེས་བཏང་ཅེས་པོ་ང་ཏང་ཀལ་ཅར་ཨིན་ནོག། ཏེ་བོ་ཞིག་མ་འོས། ཏེ་བོའི་ཀ་ང་ཏང་ཐུགས་བསམ་སལ་དགོས་ཤེས་འདུག་ལེ། ཨིན་ནའང་ཏེ་ནེ་ཏེ་འགོ་པ་གུན་ནང་ཡང་པོ་མི་ཊིང་ཅོ་ཟ་ནེ་ཨི་སྤེ་ར་བོ་མ་རྒྱས་པ་ཅོས་ཏེ་བིང་ལེ། ཏེ་ནེ་སྒམ་ཡུལ་ལི་འགོ་པ་ཚང་མ་ཏེ་ནེ་ཤ་མ་ནེ་བཏང་མ་དགོས་ཟེར་ཁན་བོའི་ཀ་ཚང་མ་གཅིག་སྒྲིལ་ཙོགས་ཤིག་འདུག་པིན་ཡ་ལེ། སྒམ་གུན་ནི་ན་མ་རྡོང་ཤ་མང་པོ་ཞིག་ལེ་ཙོགས་ལ་བཀོལ་ཏེ་ཡང་མི་རུག་ལེ། ཨིན་ནའང་ལེ་ནང་ང་ཟ་ཞིག་ཏེ་བོ་ཐག་མ་ཆད་ད་ཙོགས་ཤིག་ཟེར་ནའང་ད་ད་མན་ང་ཏང་བཏང་ན་ཤ་བཏང་བཅུག་གི་ན་མི་བཅུག་ཟེར་ཁན་བོ་ཏེ་བོ་ང་ཏང་ད་མགྱོགས་པ་ཐག་བཅད་བཏང་ཅེས་ཨིན་ཡ་ལེ། འགོ་པ་གུན་བཞུགས་ཏེ་འགོ་པ་གུན་ན་ངེ་ཞུས་པིན། ཏེ་བོ་ངེ་ཞ་མགྱོགས་པ་ཐག་བཅད་དགོས་ཤེས་ཨིན་ནོག། ཏེ་ནེ་ངེ་ཏེ་བོ་ཞུན་ལེ་མདང་ཉེ་ཏུབ་ཅིག་རང་ང་ཏང་པག་སྟོན་གཉིས་གསུམ་ཅིག་སོང་ལེ་ལེ་ནང་ང་། ཏེ་ནང་ང་ཤ་མ་ནེ་སལ་ལ་མི་རུག་ཡ་ལེ། ཏེ་བོ་ང་ཞ་བདེན་པ་དགའ་བསུ་ཞུ་ནང་པའི་ཚོགས་འདུ་ཕྱོགས་ནེ། ཏེ་ནེ་ཝེ་ཇི་ཊེ་རི་ཡན་ཚོད་མ་ཁར་ཟི་ཚོད་མ་དཱལ་མ་ནེ་རྒྱ་ལ་ང་ཏང་སལ་འདུག་ལེ། ན་ས་གསུམ་མ་ང་ཐོང་པག་སྟོན་གསུམ་ལེ། ཤ་བཀོལ་ལ་མ་ཟད་ཏེ་གུན་ལ་ང་ཞ་ཐུགས་རྗེ་ཆེ་ཞུ་བ་ལེ། ཏེ་ནེ་ཉན་ན་མ་ནེ་ཤ་མ་བཀོལ་ལ་ང་ཏང་ཚོད་མའི་ཏེ་ནེ་སྤགས་ན་གུན་མ་ཞིམ་པོ་རིག་ཅོ་ན་ཏེ་ནེ་ཏེ་བོ་རྒྱ་ལ་འདུག་སམ་རག་ལེ། ཏེ་བོའི་ཀ་ད་ང་ཏང་མི་མང་ལ་ཀ་ང་ཏང་བུ་ཅེས་ཨིན་ནོག་ལེ། ཏེ་ནེ་མི་མང་ཆེ་བས་ཏེ་ནེ་ཤ་མ་བཀོལ་མ་དགོས་ཟེར་ན་ཏེ་བོའི་ཀ་ལག་ལེན་ཆ་དགོས་ཀ་ས། ད་དག་ས་ང་ཏང་ཡང་ང་ཏང་སྤྱི་ཚོགས་སིལ་ད་ནི་ཀ་འུ་ཟུག་ཁྲིམས་རིག་ཅོ་ན་ཁ་ཅིག་ཁ་མ་ཡིན་ན་ད་ང་ ངའི་ལན་ཡོད་དེ་ནེ་ལོག་དགོས་ཤེས་དེ་ལ་ང་ཞ་ཁྲིམས་ཙམ་ཞིག་ང་ཏང་ཆད་པ་བཅད་ན་དེ་རྐང་ཟེར་མཁན་ཡང་སྤེ་ར་རིག་འགྲོ་འདུག་པ་ལེ་ཀོག་ཞིག་མ་ལ། འོ་དེ་ཆད་པ་བཅད་ཅེས་པོ་ཟ་ཞིག་དེ་བོ་འདུག་ཡ་ལེ། ཆད་པ་བཅད་ན་མིའུ་ནེ་ཟུག་ཅིག་རག་པ་དེ་ནེ་ང་ཞ་ཆད་པ་བོ་རྐང་སྟེ་ན་ང་ཞ་ཤ་བཏང་ང་ཟེར་ན་ལེ་དེ་བང་མ་དོ་ད་ཡིན་ཏེ་འདུག་ཡ་ལེ། དེ་ནེ་མར་དོའང་ལེ་དེ་ནེ་ནང་པའི་ཚོགས་འདུས་པོ་མ་ནེ་ཆད་པ་བཅད་ད་འདུག་མཁན་ཙོགས་ཤིག་ཆ་རུག་པ་ལེ། ང་ཞ་མ་ནེ་མི་ངན་ཙོགས་ཤིག་གྱུར་འདུག་ཡ་ལེ། དེ་བང་དེ་བོ་ཁྲིག་ཅིག་མི་རུག། ཨིན་དང་ཟུག་ག་མི་ཚང་མ་བསམ་པ་ཡོངས་ཏེ་རང་ངི་རྒྱ་ཡི་ཀ་ད་ཚང་མ་བསམ་པ་ཡོངས་ཏེ་ཅོ་དགོས་པ་ལེ། དེ་ཕི་ངས་བསམ་མ་རག་ལེ་ད་མི་གུན་ལ་ཚང་མ་ལ་ཧ་གོ་སྟེ་ཨི་གུན་ནི་ཀ་ལྡེ་མོ་ཅོས་ཏེ་ལག་ལེན་ཅོ་ཅེས་སེ་ང་ཞའི་ཞུ་བ་ཕུལ་ལ་དེ་ལེ། མ་ནེ་ཆད་པ་བཅད་ཅེས་སེ་མ་ནེ་དེ་ཀ་ལེབ་མ་ནེ་མ་གོ་བསམ་མ་རག་ལེ། ང་ཞ་མ་ནེ་ཨི་ཀ་ཆད་པ་བཅད་ད་འདུག་མཁན་ཙོགས་ཤིག་སོང་པ་དེ་མ་ནེ་ཁྲིག་ཅང་མི་རུག་ལེ། ཡ་ཐུགས་རྗེ་ཆེ་ག་ལེ། ཇུ་ལེ།